Welcome to Rahul Desia vlog. କେନ୍ତା ନା ଭାଇମାନେ, ଭଲ ଅଛେ? ବୋଲେ ଆଜି ଆଇଲୁଛେ ପୁଦେଇଗୁଡ଼ା ଗ୍ରାମରେ। ବୋଲେ ବୁଲବାକେ ଆଇଲୁଛେ, ବୋଲେ ଏ ଗୋଟେ ନାଇଁ କି, ବୋଲେ ଗାଈ ମାନକେ ଚରାଇବା ନେଲା, ଚରାଇ ନେଲା ଗାଈ ମାନକେ। ଏ ଦେଖେ ଗାଈ ମନ। ବୋଲେ ପାଖାପାଖି 50 ନା 60 ହେବ, 60-50ଟା ଅଛି। ଏଟା ପୁଜାଇଗୁଡ଼ା ଗ୍ରାମର ସ୍କୁଲ। ବୋଲେ ଜଙ୍ଗଲ ପାଖରେ ଅଛି ସ୍କୁଲଟା। ଗାଁ ନାଇଁ କି ୟାଠୁ 1 କିଲୋମିଟର ଆରି ଆଗେ ହେବ। ୟାଠୁ 1 କିଲୋମିଟର ଆଗେ। ବୋଲେ 1 କିଲୋମିଟର ବାହାରେ ଅଛି ସ୍କୁଲ। ବୋଲେ ନାଇଁ କି ଏଟା ଗାଁ ଅଛି ନାଇଁ କି, ଏଟା ସ୍କୁଲ। ଇଏ ନାଇଁ କି ତାପରେ ନାଇଁ କି ଗାଁ ଆସବ। ବୋଲେ ଏଠୁ ନାଇଁ କି 1 କିଲୋମିଟର ହେବ ଆହୁରି ଗାଁ। 1 କିଲୋମିଟର ବୋଲେ 1 କିଲୋମିଟର ଯିବାକୁ ପଡ଼ିବ। ବୋଲେ ପୁରା ବାହାରେ ଅଛି ସ୍କୁଲଟା ନାଇଁ କି, ପୁରା ବାହାରେ ବୋଲେ ଜଙ୍ଗଲ ଭିତରେ ଅଛି, ଜଙ୍ଗଲ ଭିତରେ ଅଛି ସ୍କୁଲ। ଗାଁ ଅଛି ବାରିଆ। ବୋଲେ ଗୁଟେ ଗାଁ ଅଛି, ଗୁଟେ ଗାଁ ଆହୁରି। ବୋଲେ ଏଇ ଗାଁରେ ଏକା, ବୋଲେ ଏଇ ଗାଁରେ ଏକା ନାଇଁ କି ବାହାରେ ଅଛି ସ୍କୁଲ। ବୋଲେ ଅଲଗା ଗାଁରେ ନାଇଁ କି, ବୋଲେ ଗାଁ ଫାଲେ, ବୋଲେ ଗାଁ, ବୋଲେ ଏଇଟା ନାଇଁ କି, ବୋଲେ ଏଇଟା ଗାଁ, ବୋଲେ ଏଇଟା ଗାଁ ନାଇଁ କି, ଗାଁ ବାହାରରୁ ବାହାରେ ନାଇଁ କି ସ୍କୁଲ ପଡ଼ିବ। ସେଟା ଏମିତି ନାଇଁ, ବୋଲେ ଇଆଡ଼େ ଏମିତି ନାଇଁ, ଜାଣିଛୁ ନାଇଁ? ବୋଲେ ଏଇଟା ଗାଁ ନାଇଁ କି, ଏଇଟା ସ୍କୁଲ ଅଛି, ଆର ଫାରେ ନାଇଁ କି ପୁରା ଗାଁ ଅଛି। ବୋଲେ 1 କିଲୋମିଟର ଅଛି ଗାଁ ଆହୁରି। ଏଠୁ 1 କିଲୋମିଟର ପଡ଼ିବ ଆହୁରି ଗାଁ। ଦେଖ ତ, କିଏ ଛିଡ଼ା ହେଇଛି, କିଏ। ଭେଣ୍ଡିଆ ମଣିଷ କେନ୍ତି ନାଚୁଛନ୍ତି ଦେଖ। ବୋଲେ ଏପଟେ ବି ଜଙ୍ଗଲ ଅଛି, ଏପଟେ ବି ଗାଁ ଅଛି, ଆହୁରି ଏପଟେ ବି ଗାଁ ଅଛି ଯେ ଏଟା ରାସ୍ତା ନାଇଁ କି, ଏଟା ଡାଇରେକ୍ଟ ବାଟ ବୋରିଗୁମା ବାହାରବ ଏ ରାସ୍ତା, ବୋରିଗୁମା। ବୋଲେ 18 କିଲୋମିଟର, ବୋଲେ ଇଆଠୁ ନାଇଁ କି 20 କି 19 କିଲୋମିଟର ହେବ। ବୋଲେ ପୁଜାଇଗୁଡ଼ାଟା ନାଇଁ କି ଆହୁରି ବୋରିଗୁମା 20 ନା କେତେ ହେବ କିଲୋମିଟର। ସେଇ ଆଖ ପାଖରେ ବି ଗୋଟେ ଗାଁ ଅଛି, ବୋଲେ ଏ ଜଙ୍ଗଲ ପାଖରେ ବି ଗୋଟେ ଗାଁ ଅଛି, ଜଙ୍ଗଲ ପାଖରେ ଗୋଟେ ଗାଁ ଅଛି। ଏଠୁ 2 କିଲୋମିଟର ନା 3 କିଲୋମିଟର ହେବ। ସେ ବା ରିଲ୍ କରୁଛି, ରିଲ୍ସ ବନାଉଛି। ଏ ଆସିଛି ଗାଈ ମାନକୁ ଦେଖିବା ପାଇଁ। ବୋଲେ ଏର ଦାଦା ନାଇଁ କି ଖାଇବାକୁ ଗଲା, ଖାଇବାକୁ ଗଲା ପରେ ଇଏ ଆସିଲା ଆହୁରି। ବୋଲେ ଏ ଦେଖିବ ସେ, ଏହାର ଦାଦା ନାଇଁ କି, ଏହାର ଦାଦା ନାଇଁ ଖାଇବାକୁ ଗଲା, ଇଏ ହେଲାକୁ। ବୋଲେ ଇଏ ଆସିଲାକୁ ଖାଇବାକୁ ଗଲା, ଆହୁରି ସେ ଦାଦା, ୟାର ଦାଦା ଆସିଲା ମାନେ ନାଇଁ କି ଇଏ ଯିବ ଘରକୁ। ବୋଲେ ଇଏ ଦାଦା ଛିଡ଼ା ବି ନାଇଥିଲେ, ଜାଣିଛୁ ନାଇଁ? ଇଏ ଆସିଛି ଦେଖିବା ପାଇଁ, କେମିତି ଅଛି। ପୁରା ଜଙ୍ଗଲ ଲଗା ଇଆଡ଼େ ପୁରା। ଦେଖ ତ। ମୁଁ ପୁରା ରାଉଣ୍ଡ ବୁଲୁଛି, ଦେଖ। ରାଉଣ୍ଡ ବୁଲା ଦେଖାଉଛି, କେତେ ଅଛି। ପୁରା ଏତ୍କି ଅଛି, 50-60ଟା ଅଛି ଗାଏ, 50-60ଟା ଅଛି, ଜାଣିଛୁ କି ନାଇଁ? ତ ହେଲେ ଘରକୁ ଗଲେ ଦେଖା ଭାଇମାନ, ବାଏ।